རྒྱང་མཐོང་ཁང་ལས་བརྒྱུད་དེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་གཟིགས་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། སེང་གེ་ཁ་འབབ་གཙང་པོ་ཡུ་ནེ་སྐོའི་ནོར་སྐལ་ལི་ཚུལ་ལ་ཁྱབ་བསྒྲགས་མཛད་ཅེས་སི་ཕིཡས་པ་སྤེ་དང་འབྲེལ་ཏེ་བགྲོ་གླེང་ཞིག་གླེ་ནང་ང་གྲ་སྒྲིག་མཛད་དེ་ནོག། རྒྱ་གར་རི་དམག་མིའི་དཔའ་རྩལ་དང་དད་གུས་དང་བརྩི་བཀུར་མཛད་ཅེས་སི་ཕིཡས་སའིཀ་ལིང་ཨེགས་པི་ཌི་ཤན་ཞིག་གི་གྲ་སྒྲིག་མཛད་དེ་ཞིག་དང་ནོག། ཡང་ཀར་གིལ་རང་སྐྱོང་ཚོགས་པའི་འཛིན་སྐྱོང་ཨ་ག་ས་ཡེད་མེ་ཧདི་ཆུ་ལོག་གི་ཁྱད་སླེབས་ཏེ་ཡོད་མཁན་མི་མང་ཀུན་དང་མཉམ་པོ་ཐུག་ག་མཛད་དེ་དགོས་རིགས་ཁག་ཅན་ནི་ཅ་ལག་ཀུན་བགོས་ཏེ་སལ་ཏེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། སེང་གེ་ཁ་འབབ་གཙང་པོ་ཡུ་ནེ་སྐོའི་འཛམ་གླིང་སྤྱིའི་ལ་ནི་ནོར་སྐལ་ལི་ཐོའི་ནང་ང་ཁྱབ་བསྒྲགས་མཛད་བཅུག་ཅེས་སི་སྤ་སྤེ་མཛད་ཅེས་སི་སྐོར་ལ་དེ་རིང་གླེ་ནང་ང་བགྲོ་གླེང་ཞིག་ཚོགས་ས་མཛད་དེ་ནོག། བགྲོ་གླེང་གི་ནང་ང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་དང་རཱ་ཇྱ་ས་བྷའི་འཐུས་མི་ཟུར་པ་དང་ནེ་ཤ་ནལ་མོ་ནུ་མེན་ཊ་ཨོ་ཐོ་རི་ཊི་ཁྲི་པ་ཏ་རུན་བི་ཇེ་ཐེ་ཏེ་ལ་དྭགས་སི་ཤེས་རིག་གི་ཐོག་ག་མཁས་པ་མང་པོ་ཞིག་གི་ཐུགས་ཁག་ལེན་ཏེ་ཨི་སྤ་སྤེ་དང་འབྲེལ་ཏེ་སེང་གེ་ཁ་འབབ་གཙང་པོའི་གནད་དོན་ནི་སྐོར་ལ་རང་རང་གི་བསམ་འཆར་ཀུན་སྔོན་བཅུག་ག་མཛད་དེ་ནོག། ཨི་ཏོས་ཐུགས་ཁག་ལེན་མཁན་ཀུན་ནི་ཡུ་ནེ་སྐོའི་ཕྱོགས་ནས་སེང་གེ་ཁ་འབབ་གཙང་པོ་ནོར་སྐལ་ལི་ཚུལ་ལ་ངོས་འཛིན་ཐོབ་ན་ཕན་ཐོགས་དང་གནོད་སྐྱེལ་ལི་སྐོར་ལ་གསུང་གྲོས་མཛད་དེ་ནོག། The port city of Karachi, where it drains into the Arabian Sea. གྲང་དང་དྲོ་དང་བསིལ་བ་བདེ། ཡེ་ཨར་པར་ཀར་ཀེ་ཀོ་ལི་ཊི། འདི་དག་དྲི་མེད་ལྷ་ཡི་ཆུ། ཡིད་འོང་ཡན་ལག་བརྒྱད་དུ་འདོད། ཡེ་འགྲོ་བའི་ཆུ་དྭངས་པ་བསིལ་བ་ཡང་བ་ཞིམ་པ་འཇམ་པ་དྲོ་བ་བསིལ་བ་བདེ་བ། ये आठ प्रकार की क्वालिटी जो है देवों के लिए ये कैसे जो है क्वालिटी है। उसी तरह मनुष्य के लिए གཙང་དང་འཇམ་དང་དག་པ་དང་། དྭངས་དང་བསིལ་དང་རྙོག་པ་མེད། འཐུང་ན་ལྟོ་བ་མི་གནོད་དང་། མགྲིན་པ་ལ་ཡང་འཇམ་པ་སྟེ། འདི་དག་ཡན་ལག་བརྒྱད་ལྡན་ཆུ། ये आपको ढूंढने में जो है आसान होगा। तुंगकर ཚིག་མཛོད་को अगर हम उठा दे तो तुंगकर ཚིག་མཛོད་में ये अलग से चैप्टर दिया हुआ है। तो ये आठ प्रकार के क्वालिटी जब इंडस में है तो हम इंडस को पवित्र मान सकते हैं। बहुत विशेष सब बातें कही गई, लेकिन मैं समझता हूं, जैसे जामयांग साहब ने भी कहा, ताशी साहब ने भी कहा, लद्दाख पूरे हिंदुस्तान को परिभाषित करता है। लद्दाख डिफाइंस इंडिया। उसके बिना हिंदुस्तान परिभाषित नहीं होता। हम लोग सुबह जल में मंत्र पढ़ते हैं, चाहे वह पूर्वी भारत में हो या दक्षिण भारत में हो, पश्चिमी भारत में हो, उत्तर भारत में हो, तो एक श्लोक पढ़ते हैं, गंगे च यमुने चैव गोदावरी सरस्वती नर्मदे सिंधु कावेरी जले अस्मिन् सन्निधिं कुरु। अभी इंडस के along the Indus काफ़ी सारे एक्टिविटीज़ होते हैं, तो उसके कारण भी पॉल्यूशन हुआ है। लोगों में शायद थोड़ा सा सेंसिटिविटी की कमी दिखता है। लोगों को लगता नहीं है कि कितना पॉल्यूशन हुआ है, क्योंकि वो ट्रैवल लग रहा है तो उनको लगता है कि ये तो बह जाता है, साफ हो जाता है, लेकिन उसका जो है नुकसान कहीं और देखने को मिलता है, जो अभी हाल ही में हमने जाना है। བགྲོ་གླེང་ངི་སྟེང་ནེ་འི་བརྗོད་གཞིའི་སྐོར་ལ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་བརྙན་ཐུང་བརྒྱུད་དེ་ལྗགས་ལན་སལ་ཏེ་ཡོད་མཁན་བོ་ཐུགས་ཁག་ལེན་མཁན་ཀུན་ལ་གཟིགས་ར་ཕུལ་ལ་མཛད། ये सारे सब्जेक्ट्स हमारे दिल के पास हैं, हमारे लिए बहुत इम्पोर्टेंट हैं। मैं इस सब्जेक्ट को चूज करने के लिए आदरणीय तरुण विजय जी का बहुत बहुत धन्यवाद देना चाहता हूँ। साथ साथ मैं ये कहना चाहता हूँ कि इस विषय पर यूनेस्को का हमारे पास एक इंटेंजिबल हेरिटेज का ऑलरेडी है certificate for the Buddhist chants of Ladakh। इसी के साथ साथ अगर हम अपना cultural landscape UNESCO के सामने प्रस्तुत करें, यूनेस्को से एक सर्टिफिकेशन लें, तो पूरी दुनिया में लद्दाख के नाम पर एक नया क्रेडिट आ जाएगा। इससे मुझे पूरा विश्वास है कि टूरिज्म को, लद्दाख की प्रेस्टीज को, लद्दाख की कल्चर को, सभी को एक बहुत स्ट्रेंथ मिलेगी। जहां तक सिंधु नदी का प्रश्न है, आप सभी जानते हैं कि लद्दाख के लिए ये एक लाइफलाइन है। देमचोक से प्रवेश करके जो ये पाकिस्तान में पहुंचती है, ये जो लंबी इसकी जर्नी है लद्दाख में इस नदी की, ये जर्नी बहुत ही རྒྱ་གར་རི་དམག་མིའི་དཔའ་རྩལ་ལ་དད་གུས་ཞུ་ཅེས་སི་རྩིས་པའི་ནང་ང་སི་ཡ་ཅན་དམག་འཐབ་སི་དྲན་རྟེན་ནེ་ཀར་གིལ་ལི་དམག་འཐབ་སི་དྲན་རྟེན་ཚུགས་པ་སའི་ཀི་ལིང་ཨེགས་པི་ཌི་ཤན་ཞིག་གི་གྲ་སྒྲིག་མཛད་དེ་ཅིག་བཏང་ནོག། འི་ཨེགས་པི་ཌི་ཤན་པོ་ཇུ་ལའི་ཚེས་12སི་ཞག་ག་ཆ་དར་སྟན་ཏེ་ལམ་བཅུག་པ་མཛད་དེ་ནོག། ཡང་འི་ནང་ང་དམག་མིའི་དཔོན་པོ་གསུམ་GCOགཉིས་དང་གཞན་དམག་མི་ཁྱོག་ཐོང་13ཞིག་གི་ཁག་ལེན་ཨིན་ཅིག་བཏང་ཨིན་ནོག། ཞག་11གི་སའི་ཀི་ལིང་ཨེགས་པི་ཌི་ཤན་པོ་ན་ས་རྩ་ཅན་སྤེར་ན་སི་ཡ་ཅན་བེས་ཀེམཔ་ཁར་དུང་ལ་དང་ཕོ་ཏོ་ལ་བརྒྱུད་དེ་མཛད་ཅེས་ཨིན་ནོག། ཡང་ཇུ་ལའི་ཚེས་23མི་ཞག་ག་མཇུག་བསྡུ་མཛད་ཅེས་ཨིན་ནོག། ཡང་ཨིན་ན་ཨེགས་པི་ཌི་ཤན་ནི་དུས་ལ་དམག་མི་ཁྱོག་ཐོང་དང་དམག་མི་དཔའ་བོ་གུན་ནི་ལ་དྭགས་སི་གཞོན་ནུ་གུན་ལ་དམག་མི་ནང་ང་ཐུགས་ས་མཛད་ཅེས་ལ་སྤོབས་པ་ཡར་སྐྱེད་སལ་ཅེས་ཨིན་ནོག། ཡང་ལམ་བར་ལ་ཁོང་གུན་དང་མཉམ་པོ་ཞལ་འཛོམས་མཛད་ཅེས་ཨིན་ནོག། Airport Authority of India སྤྱི་ཚོགས་སི་ཕན་བདེ་ཐབས་འཛིན་ནི་ནང་ལོགས་ཀ་ཨེམ་བུ་ལིཕ་ཊི་ཞབས་ཏོག་རིན་ཉུང་ངུ་ནི་ཀ་འགོ་འཛུགས་བཅོས་ཏེ་ཡོད་དེ་ནོག། འི་ཨེམ་བུ་ལིཕ་ཊི་ཞབས་ཏོག་གཟུགས་གཞིའི་ཐོག་ནེ་དཀའ་ལས་ཡོད་མཁན་བེས་པ་དང་གཞན་གནས་ལུགས་ཟུར་པའི་དུས་ལ་ལེན་ཐུབ་ཅེས་ཨིན་ནོག། ཀར་གིལ་རང་སྐྱོང་ཚོགས་པའི་ལུགས་དང་དུད་འགྲོ་རྒྱུད་སྤེལ་ལས་སྐོར་འཛིན་སྐྱོང་ཨ་ག་སའེད་མེ་དི་དེ་རིང་སང་ཁུ་ཐང་སྟག་པ་སྒམ་ཡུལ་གུན་ནི་གཟིགས་སྐོར་མཛད་དེ་ཉེ་ཐུབ་ཆུ་ལོག་གི་ཁྱད་ལེབས་ཏེ་ཡོད་མཁན་ནང་ཚང་གུན་དང་མཉམ་པོ་ཐུག་ག་མཛད་དེ་གོས་ཧྲིག་ཁག་ཅན་ནི་བཟའ་བཏུང་གི་ཅ་ལག་གུན་སལ་ཏེ་ཨིན་ནོག། འཛིན་སྐྱོང་ངི་སྟག་པ་སྒམ་ཡུལ་ལི་གཟིགས་སྐོར་མཛད་དུས་ཆུ་ལོག་གི་གནས་སྐབས་བྱུང་མཁན་ནི་སྟིང་ནེ་དག་སའི་གནས་ལུགས་སི་སྐོར་ལ་ས་ཐོག་ས་ལེན་ན་མཛད་དེ་ནོག། ཡང་ཨིན་ན་དུས་ལ་འཛིན་སྐྱོང་ངི་མི་མང་སི་འདོད་དོན་གུན་སྡེ་དཔོན་ཚུགས་པ་འཕྲོད་བཅུག་ཅེས་སི་བློ་ཁེལ་ལའང་སལ་ལ་མཛད་དེ་ནོག། ཀ་ས་ཏ་ཡི་པར་བེ་ནང་མཚམས་ཤིག། ལ་དྭགས་སི་ནང་ང་གོ་མ་རང་ཨི་ལེག་ཊྲིག་བའིཀ་གི་ངོ་སྤྲོད་བཅོས་ཏེ་ཡོད། སུའིཆ་ཀམ་པ་ནི་ཌི་ལར་ཤིབ་ཐོབ་སྟེ་ཡོད་མཁན་EV པི་ལེ་ནེཊ་ས་བུའི་ཚོང་ཁང་ངི་ཀ་ཨི་ལེག་ཊྲིག་བའིཀ་དང་མཉམ་པོ་ན་ས་གཅིག་གི་ཀ་སྤེར་པཱརޓས་བེ་ཊ་རི་གུན་ཐོབ་ཨིན་ནོག། ལ་དྭགས་སི་ཁོར་ཡུག་དྲོལ་མོ་དང་མཐུན་པ་པར་ཀིང་ངི་དཀའ་ལས་མེད་མཁན་ས་སྣུམ་མི་སྲིད་ཐབས་ཆ་ཡོང་ལམ་མི་ཕིའ་རིན་སྣ་ཚོགས་ཅན་ནི་ཨི་ལེག་ཊྲིག་བའིཀ་ཉོ་ད། ཡང་འི་རང་བཞིན་ནི་མཛེས་རྒྱན་ཁོར་ཡུག་གཙང་མ་ཡོད་མཁན་ནི་ལ་དྭགས་པོ་བདེ་མོ་བོར་ཅེས་སི་ནང་ང་རོགས་སལ་ལ་མཛད། ཉེ་ཞ་རང་ངི་ས་བུའི་རོཌ་ཀ་ཡོད་མཁན་EV པི་ལེ་ནེཊ་ས་བུ་ཚོང་ཁང་ཀ་ནེ་སུའིཆ་ཀམ་པ་ནི་ཨི་ལེག་ཊྲིག་བའིཀ་ཉོ་མཛད། འི་བ་ཊོབ་བ་1,10,000ཡོད་ཀྱག་ཡ་ལེ། དེ་ནེ་འི་བ་90,000འདུག་ཡ་ལེ། འི་བ་36,000འདུག། ཨ་བ་66,500འདུག། J&K བེངཀ་གི་ཕྱོགས་ནེ་ཕྱི་ཟླ་ཨོ་གསྟ་ཏི་ཚེས་31ཚུགས་པ་ཨིས་ཨིད་གྷར་གྷར་ཁུ་ཤི་ཡ་ལས་འགུལ་ཧྲུལ་ཨིན་ནོག། འི་ལས་འགུལ་ལི་ནང་བཞིན་J&K བེངཀ་གི་ཕྱོགས་ནེ་བུ་ལོན་ནི་ཚིར་ཀའི་ནང་ང་ཅརྗ་150ཉུང་ངུན་ཁང་པ་ཀར་ཀོ་མར་ཤལ་བི་ཧི་ཀལ་ལོན་ཀོན་ཟུ་མར་ལོན་ལོན་ཨ་གེནསྟ་པྲོ་པར་ཊིས་གསར་བཞེངས་སི་ཅ་ལག་གི་ཕིའ་པེ་ནེ་རོགས་དང་ལས་སི་ཕིའ་པེ་ནེ་རོགས་གུན་སལ་ཨིན་ནོག། མི་མང་གུན་ནི་འི་ཕན་ཐོགས་གུན་ལེན་ཅེས་ལ་ཉེ་འཁོར་རི་J&K བེངཀ་ག་སྐྱོད་ད་མཛད། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་BJP ལ་དྭགས་ཀྱི་ཁྲི་པ་ཕུན་ཚོགས་བསྟན་འཛིན་ནི་དབུ་བཞུགས་སི་ནང་ང་BJP སྡེའི་འཐུས་མི་གུན་ཨན་ཇུ་མན་ཨི་མ་མི་ཡ་ལེའི་ཁྲི་པ་ཨ་ཤ་རཕ་ཨ་ལི་བར་ཅ་གཙོས་པའི་འཐུས་མི་གུན་དང་མཉམ་པོ་ཚོགས་པ་ཞིག་ཚོགས་ས་མཛད་དེ་ནོག། ཡང་འི་ཚོགས་པའི་ནང་ང་ཤི་ཡ་ཀོ་མུ་ནི་ཊི་མི་མང་གུན་ནི་དཀའ་ལས་འདོད་དོན་སྣ་ཚོགས་དང་སྐུ་ཞབས་མོ་དིའི་གཞུང་སྲིད་ལི་ཕྱོགས་ནེ་ཡར་རྒྱས་སི་ལས་སིར་འགྲུལ་ལིན་ཡོད་མཁན་གུན་ནི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། འི་ཚོགས་པ་བོ་དབུས་གཞུང་མངའ་སྡེའི་འཐུས་མི་ལ་དྭགས་སི་BJP ཀར་ཡ་ཀར་ཏཱས་དང་ཤི་ཡ་ཆོས་ལུགས་ཀྱི་མི་མང་གུན་དང་མཉམ་པོ་འབྲེལ་མང་ང་ཅོ་ཅེས་པོ་ཨིན་ནོག། ཨིན་ན་ཚོགས་པའི་ནང་ང་དཀའ་ལས་འདོད་དོན་གུན་ནི་སྐོར་ལ་གསུང་གྲོས་མཛད་དེ་ཞིག་སེལ་ཐབས་ཕིང་ཅེས་སི་ཐབས་གུན་ནང་ཤད་ད་མཛད་དེ་ནོག། ཡང་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་དང་BJP ཁྲི་པ་གཉིས་ཀོའི་དཀའ་ལས་དོན་ས་གུན་ས་ན་མཛད་དེ་ཞིག་སེལ་ཐབས་ཕིང་ཅེས་སི་བློ་ཁེལ་སལ་ལ་མཛད་དེ་ནོག། ལ་དྭགས་ཊེ་རི་ཊོ་རི་ཡལ་ཀོང་གྲེས་ཀ་མི་ཊི་ཕྱོགས་ནེ་སྒམ་ཡུལ་གྲོང་ཁྱེར་དང་རྫོང་ཁག་ཨེལ་ཏ་ནེ་ཀོང་གྲེས་སི་འགོ་སྐྱོང་གུན་བདམས་མ་མཛད་དེ་ཨིན་ནོག། ཡང་འགོ་སྐྱོང་སོ་མ་བདམས་མཁན་གུན་ལ་དེ་རིང་མཛད་སྒོ་ཞིག་གི་སྐབས་ཀོང་གྲེས་སི་རཱ་ཇྱ་ས་བྷའི་MP རན་ཇིད་རན་ཇན་ཀོང་གྲེས་སི་འགོ་སྐྱོང་ཨ་མིད་མ་ལིག། ཊེ་རི་ཊོ་རི་ཡལ་ཀོང་གྲེས་སི་ཁྲི་པ་ངག་དབང་རིག་འཛིན་ཇོ་ར། ཀོང་གྲེས་སི་བུ་མོ་ཡན་ལག་གི་ཁྲི་པ་བསྟན་འཛིན་སྒྲོལ་དཀར་དང་གཞོན་ནུ་ཡན་ལག་གི་ཁྲི་པ་སྨན་བླ་ནོར་བུ་གུན་ནི་འགོ་སྐྱོང་ནང་ང་འགོ་སྐྱོང་སོ་མ་བདམས་མ་མཛད་མཁན་གུན་ལ་དགའ་བསུ་ཞུ་བ་མཛད་དེ་ནོག། डेमोक्रेटिक तरीके से करने के लिए तरीका क्या है? इलेक्शन करें। ऑनर करने के लिए, एक sense of ownership देने के लिए भी हम आपका भी कदर करते हैं। बेशक आप नंबर में कम हो, फिर भी आपसे लगाव है, आपका हम कदर करते हैं। तो लिहाजा ऐसे कॉन्स्टिट्यूशन जो सबका बराबरी का हक देता हो, जो सबको एक आंखों से देखता हो, जहां पे सबको अपने मजहब को मानने का आपको इजाजत हो, जहां पे आपका अपना जबान बोलने का आपको हक हो, अपना रहन सहन को अपनाने का हक हो, उस कॉन्स्टिट्यूशन को सेफगार्ड करना जरूरी है। जबरदस्ती के कांग्रेसी नहीं हैं, दिल से आप कांग्रेसी हैं, आप दिल से पार्टी से जुड़े हैं, सिद्धांत से जुड़े हैं, आइडियोलॉजी से जुड़े हैं। और बहुत सुकून मिलता है जब इस सिचुएशन में हम सब मानते हैं जो हम लोग की आज की स्थिति है, उसमें आप पूरी मजबूती से पार्टी के साथ खड़े हैं। ཇ་པན་50 ཞིག་ཐལ་ཅིག་ཡོད་མ་ལ་རག་ལེ། འཛམ་གླིང་ཞི་བདེའི་ཁྲོམ་སྐོར་2022སི་ནང་ཐུགས་ཁག་ལེན་མཁན་གུན་ལ་University of Ladakh Leh campus སི་ཕྱོགས་ནེ་ཏ་རུ་ཀེམ་པས་སི་ལྕམ་པའི་འདྲ་སྐུའི་ཀ་དགའ་བསུ་ཞུ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་ཁྲོམ་སྐོར་བོ་ཨཧ་མད་ཨ་བཱད་དི་གྷན་དྷི་ཨ་ཤ་རམ་ནེ་ཇུ་ལའི་ཚེས་1གི་ཞག་ག་འཆར་ཟླ་བསྟན་ཏེ་རྒྱལ་ཁག་ལྔ་དང་དབུས་གཞུང་མངའ་སྡེ་གསུམ་རུ་གོམས་ཏེ་ལ་དྭགས་ས་ལེབས་ཏེ་ཨིན་ནོག། དགའ་བསུ་ཞུ་ཅེས་སི་མཛད་སྒོའི་ནང་ཝའིས་ཅན་སེ་ལར་པྲོ་ཕེ་སར་ཨེས་ཀེ་མེ་ཏའི་ལ་དྭགས་སི་སྲོལ་ནང་བཞིན་དགའ་བསུ་ཞུ་མཛད་དེ་ཨིན་ནོག། འི་དུས་Rayat Bahra University Dean Academic Affairs Professor Meena Mehta, ལེ་ཀེམ་པས་སི་ངེས་སྟོན་པ་དཀོན་མཆོག་དབང་མོ། University of Ladakh གི་Dean Research Doctor Sonam Joldan, Dean Student Welfare Doctor Jigme Dechen དང་གཞན་དགེ་རྒན་དང་སློབ་ཕྲུག་གུན་བཞུགས་ཏེ་ཡོད་དེ་ནོག། University of Ladakh གི་ཀར་གིལ་ཀེམ་པས་སི་ནང་ང་ Centre for Coaching and Career Planning གི་ཕྱོགས་ནེ་Central Waqf Board གི་རོགས་དང་མཉམ་པོ་མུས་ལིམ་རེ་ལྟོས་པ་བདམས་མཁན་25UPSC Civil Services སི་རྒྱུགས་སི་ཕིའ་རིན་མེད་པ་ཀོ་ཅིང་བཏང་ཡོད་མཁན་བོའི་ནང་ང་མུས་ལིམ་མན་མཁན་རེ་ལྟོས་པ་ལྔའང་ལེན་ཅེས་ཨིན་ནོག། རེ་ལྟོས་པ་ལྔ་ལེན་ཅེས་སི་ཕིའ་ཇུ་ལའི་ཚེས་20འི་ཞག་ག་སི་ཀྲི་ནིང་དང་ཀའུན་སི་ལིང་མཛད་ཅེས་ཨིན་ནོག། ཐུགས་འདོད་ཡོད་མཁན་དང་འོས་པ་ཅན་རེ་ལྟོས་པ་གུན་ནེ་འི་སྐོར་ལ་ཞིབ་གསལ་CCCP Coordinator Doctor Mohammad Taki དང་མཉམ་པོ་མོ་བཱའིལ་ནམ་བར་8826726735འི་ཁ་ཐུགས་རྒྱུས་མཛད་ཉན་ཅེས་ཨིན་ནོག། ཡང་འི་རེ་ལྟོས་པ་གུན་ནེ་ཀོ་ཅིང་གི་ཕིའ་University of Ladakh གི་དངུལ་རོགས་སལ་ཅེས་ཨིན་ནོག། ཨིན་ན་ཙོགས་ལ་University of Ladakh Leh campus སི་ནང་ང་UPSC ཀོ་ཅིང་བཏང་ཅེས་ལ་དབུས་གཞུང་མངའ་སྡེ་གཞུང་ཚིར་ལ་སྤ་སྤེ་སལ་ཏེ་ཡོད་དེ་ནོག། དེ་རིང་སྔ་ཏོག་རྒྱུད་སྨད་བླ་མ་དབུ་མཛད་རྗེ་བཙུན་ངག་དབང་སངས་རྒྱས་མཆོག་ས་བུ་དགོན་པ་བཀྲ་ཤིས་དགེ་འཕེལ་ལ་ཕེབས་སྐབས་ས་བུ་ཡུལ་ལི་འགོ་པ་མེམ་བར་དགོན་པའི་དགེ་འདུན་ལྷན་རྒྱས་དགེ་སྐུལ་ཚོགས་པ་དང་ཨ་མ་ཚོགས་པ་གུན་ནེ་ཕོགས་སྐལ་ཤོར་དང་མཉམ་པོ་ཕེབས་བསུ་གཟབ་རྒྱས་ཞུ་བ་མཛད། ཡང་ཀུན་རིག་ལྷ་ཁང་ངི་ནང་ང་མཎྜལ་རྟེན་གསུམ་ཕུལ་ལ་མཛད་དེ་ནོག། ཁྲིག་སེ་དགོན་པའི་སྐུ་རྒྱབ་བ་བཞེངས་ཏེ་ཡོད་མཁན་ནི་མ་ཎི་ལག་འཁོར་537་མ་ཎི་དུང་ཕྱུར་1་དང་བྱང་ཆུབ་མཆོད་རྟེན་གུན་ལ་སྐྱབས་རྗེ་ཁྲིག་སེ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་ཁྲིག་སེ་དགོན་པའི་དགེ་འདུན་པ་ལྷན་རྒྱས་སི་རབ་གནས་ཕུལ་ཏེ་བཀྲ་ཤིས་དགའ་སྟོན་མཛད་དེ་ནོག། ལ་དྭགས་སི་ནང་ང་མདང་ཀོ་ཝིཌ་19ནི་ནད་པ་སོ་མ་ལྔ་ངོ་རྟགས་སོང་སྟེ་ནོག། ཡང་ནད་པ་བརྒྱད་རྒྱལ་ཁ་ནེ་ཁྱབ་བསྒྲགས་ཞུས་ཏེ་ནོག། འི་བོ་དང་མཉམ་པོ་ད་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་51ཡོད་དེ་ཨིན་ནོག། ཡང་འི་ནད་པ་ཚང་མ་གླེ་རྫོང་ནེ་ནོག། མདང་ངོ་རྟགས་ཆ་མཁན་ནད་པ་གསུམ་ལ་དྭགས་པ་དང་ནད་པ་གཉིས་ལ་དྭགས་པ་མན་མཁན་ཨིན་ནོག། ནུབ་རའི་ཌིག་རི་ཀོ་ལེཇ་སི་སི་པོར་ཊསི་ཀོ་མི་ཊི་ཀོ་ལེཇ་སི་སློབ་ཕྲུག་གུན་ནི་བར་ལ་ཊེ་བལ་ཊེ་ནིས་སི་འགྲན་བསྡུར་རི་གྲ་སྒྲིག་མཛད་དེ་ཨིན་ནོག། འགྲན་བསྡུར་རི་སྐབས་ཀོ་ལེཇ་སི་ལུས་རྩལ་ལི་ཡོན་ཏན་དང་རྩལ་དབྱངས་སི་ངེས་སྟོན་པ་ཌོག་ཊར་ཚེ་རིང་དཔལ་འཛོམས་མེ་སློབ་ཕྲུག་གུན་ལ་རྩལ་དབྱངས་སི་ནང་ང་ཁག་ལེན་ཅེས་ཁག་ཅན་ཨིན་མཁན་ནི་སྐོར་ལ་ཤུགས་རྒྱབ་བ་མཛད་ཏོག། འི་སྐབས་ཀོ་ལེཇ་སི་སློབ་སྤྱི་ཌོག་ཊར་ཚེ་དབང་དངོས་གྲུབ་བི་སློབ་ཕྲུག་གུན་ལ་འི་ཙོགས་སི་འགྲན་བསྡུར་རི་ནང་ང་ཁག་ལེན་ཅེས་ལ་སྤོབས་པ་སལ་ལ་མཛད་དེ་ནོག། འི་འགྲན་བསྡུར་རི་ནང་ང་སློབ་ཕྲུག་བུ་ཚ་དྲུག་དང་བུ་མོ་དྲུག་ཐེ་ཏེ་བསྡོམས་12སི་ཁག་ལེན་ན་མཛད་དེ་ནོག། Balti Youth Initiatives on Climate Education and Social Change ཏེག་ཤིའི་ཕྱོགས་ནེ་སྐོར་གཡེང་ལ་ཡར་རྒྱས་བཏང་ཅེས་སི་དམིགས་གཞི་དང་མཉམ་པོ་ཏེག་ཤིའི་ནང་ང་སྦལ་ཏི་ཤེས་རིག་གི་གར་སའི་གླུ་དབྱངས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། རྟིང་མཇུག་པའི་ཁ་གནས་ཚུལ་ཁག་ཆེ་གུན་ཡང་ལན་ཅིག། སེང་གེ་ཁ་འབབ་གཙང་པོ་ཡུ་ནེ་སྐོའི་ནོར་སྐལ་ལི་ཚུལ་ལ་ཁྱབ་བསྒྲགས་མཛད་ཅེས་སི་ཕིའ་སྤ་སྤེ་དང་འབྲེལ་ཏེ་བགྲོ་གླེང་ཞིག་གླེ་ནང་ང་གྲ་སྒྲིག་མཛད་དེ་ནོག། རྒྱ་གར་རི་དམག་མི་ སྤལ་རྩལ་ལ་དད་གུས་དང་བརྩི་བཀུར་མཛད་ཅེས་སི་ཕིའ་སའིཀ་ལིང་ཨེགས་པི་ཌི་ཤན་ཞིག་གི་གྲ་སྒྲིག་མཛད་དེ་ནོག། ཡང་ཀར་གིལ་རང་སྐྱོང་ཚོགས་པའི་འཛིན་སྐྱོང་ཨ་ག་སའིད་མེ་ཧེ་དི་ཡི་ཆུ་ལོག་གི་ཁྱད་ལེབས་ཏེ་ཡོད་མཁན་མི་མང་གུན་དང་མཉམ་པོ་ཐུག་ག་མཛད་དེ་དགོས་ཤེས་ཁག་ཅན་ནི་ཅ་ལག་གུན་བགོས་ཏེ་སལ་ཏེ་ནོག། ཨི་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ། एक है जमीन मेरी, एक है मौका मेरा, इसमें सब लगाऊंगा। अपने इरादों सा मजबूत एक घर बनाऊंगा। हाँ शुक्ला जी, भिजवाना सिर्फ अल्ट्राटेक ही। अल्ट्राटेक ही क्यों? आप ही ने तो कहा था कि घर जिंदगी में सिर्फ एक ही बार बनता है।